ເອຊີສີຂຽວ. ພີ່ກໍ ສະບາຍດີປີໃໝ່ລາວ ພ.ສ. 2506. ເຂດນີ້ນີ້ກໍເຂົາເຈົ້າກໍເຮັດໄດ້ດີຢູ່ເດ້ ໃສ່ໂຄມໄຟໃສ່ຫຍັງ ມັນກໍບໍ່ ດຽວຊິຊື້ໄປຕ້ອນອູ່ກັບແມ່ຈັນກ່ອນ. ອັນໃດກໍປາຕອງ? ອັນນີ້ລະ 50 ບໍ່ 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 ເບິ່ງກ່ອນ ເບິ່ງກ່ອນ. ອັນນີ້ແມ່ນຫຍັງ? ປາຕອງ. ດຽວລູກຈັບເອງ. ດຽວມາແວະຊື້ເຄື່ອງອີກໜ້ອຍໜຶ່ງທຸກຄົນເນາະ. ສະບາຍດີທຸກຄົນ ສະບາຍດີຕອນກາງຄືນເນາະ. ມື້ນີ້ນີ້ຈັກອາລົມໃດຮູ້ເນາະ ຢາກມາຍ່າງຕອນກາງຄືນຢູ່ທີ່ຄຳມ່ວນເນາະທຸກຄົນ. ຕອນນີ້ນີ້ກະປະມານ 1 ທຸ່ມແລ້ວທຸກຄົນ. ໄອ້ແນ່ຈັກເປັນຫຍັງຮູ້ ບອກວ່າຢາກໄປເດີນຫາສາວມາກເລີຍ ກໍເລີຍວ່າ ເອີ ໄປກໍໄປ. ມີຝຣັ່ງສອງຄົນ ຜູ້ຍິງຜູ້ຊາຍອະ ຄັບ ເຮົາຂັບລົດມາ ຕອນນີ້ມັນມີໄຟ ມັນມີງານທຸກຢ່າງອະ ເຂົາຕິດໄຟສວຍມາກເລີຍ. ເອີ ພໍເຫັນໄຟແລ້ວເຮົາທຳໄງ? ເຂົາຈູບກັນ. ນີ້ກໍເລີຍວ່າຈະລອງໄປທຳກັນຕ່ອຍດູ. ໂອ້ ພີ່ແນ່ວ່າຊິໄປຕາມຫາຄົນແບບນັ້ນຕິ. ໂດຍ ເຮືອນແຊບ. ຕອນນີ້ນີ້ກະ ນີ້ເຂົາລຽກເຮົາ ຫຼືວ່າພວກເຮືອນເອງ? ເຂົາລຽກເຮົາຄັບ. ເອົາເຫລອ? ເອີ ແຕ່ຈິງກໍຢາກກິນດ້ວຍນະ ເສືອ. ໄມ່ເປັນໄລ ວັນນີ້ເສຍລ້ຽງເອງ. ວັນນີ້ເສຍລ້ຽງເອງ ໄມ່ເປັນໄລ. ໂອ້ ມືດກຶບເລີຍເວີຍ. ກິນຫຍັງຂອງແຊບຢູ່ໃສ? ຮູ້ສຶກວ່າມື້ກີ້ເຂົາເຈົ້າມີງານຢູ່ທາງໜ້າຫັ້ນ ວ່າງາມໆເນາະ. ດຽວເຮົາໄປເບິ່ງນຳກັນທຸກຄົນ. ຕອນນີ້ຄືຍ່າງກ່ອນ ໄປ. ສະບາຍດີປີໃໝ່ລາວ ພ.ສ. 2568. ສະບາຍດີ. ເອົາຕົວເກົ່າ. ມັນຈະເປັນງານປີໃໝ່. ແຕ່ວ່າໜ້າສົງສານເຂົາເນາະ ໄມ່ມີຄົນເລີຍ. ເນີ້ຍ ເຂົາຕຽມທຳງານປີໃໝ່ ເພາະວ່າຊ່ວງສົງການ ເພາະວ່າຕົງນີ້ເປັນເສັ້ນທີ່ຖະໜົນທີ່ເຂົາສາດນ້ຳກັນນະ. ແມ່ນຢູ່ ແຕ່ວ່າຕອນນີ້ຄື ເອົ້າ ຕັດຟຸດບາດມັນ. ນຶກວ່າໄປແລ້ວ. ລອງໄປດູໄໝ? ທຳໄມໄມ່ມີຄົນເລີຍອະ? ໄມ່ເປີດ ເຂົາທຳລໍໄວ້ງານ. ໄປ ໄປຍ່າງເບິ່ງກໍໄດ້ໄປ. ຄືຕອນນີ້ນີ້ມັນ ເຂົາເຈົ້າເຮັດອັນນີ້ພ້ອມເນາະທຸກຄົນ ມັນກໍອະລັງການດີຂະໜາດທາງເຂົ້າ ແຕ່ວ່າມັນບໍ່ມີຄົນ ມັນບໍ່ມີຄົນເລີຍ. ມັນກໍງາມດີແຫຼະທຸກຄົນ ໄຟແສງສີມີຄົບເຊັດເລີຍ. ເຂດນີ້ເຂົາເຈົ້າກໍອະນຸລັກຕົ້ນໄມ້ໄວ້ໄດ້ດີແທ້ເນາະ ກ່ອນມັນມີຕົ້ນໄມ້ໃຫຍ່ຫຼາຍຕົ້ນ. ນີ້ ສະຫວັນນະເຂດຄ່ອນຂ້າງວ່າດີຢູ່ເດ້ ແຕ່ວ່າກໍມີການອະນຸລັກເຮືອນເກົ່າ. ຮະ? ຕັ້ງຫຼາຍບູດທີ່ຍັງໄມ່ຕັ້ງເລີຍໄງ ເນາະ. ແຕ່ວ່ານີ້ເຂົາເຈົ້າໜ້າຈະຕັ້ງຖ້າເນາະ ບໍ່ຮູ້ວ່າຊິມີຫຍັງແດ່. ນີ້ມີຄົນມາດ້ວຍ ທີມງານ ແຕ່ມາຫຼິ້ນລູກໂປ່ງ ທີມງານທີ່ພອນຫຼືເປົ່າພີ່? ຖ້າບໍ່ເດີ ເຂົາກຳລັງຕັ້ງໜ້າຫາພີ່ແນ່ແລ້ວນີ້. ທີ່ລາວອະ ເຂົາຊອບທຳຫົວໄອ້ທີ່ປາຍລູກໂປ່ງອະ ມັນງອໆ ເວລາເฟี້ຍງມັນກະເດ້ງ ຈິງໆ. ແມ່ນຫວາ? ເອີ ນີ້ໄງ ນາງເອກ ນາງເອກລະ. ແຕ່ວ່າທີ່ໄທເຂົາໄມ່ຄ່ອຍທຳງອ ເພາະພີ່ລອງເຟີ້ຽງແລ້ວ ພໍມັນປຶ້ງອະ ມັນຊອບກະເດ້ງແບບຖອຍອະ. ຖາມລູກຄົນໃດຄົນນີ້. ໂອ້ຍ ຄືຫອມ ຫອມ ຄືຫອມຕົ້ມໝີ່. ມັນຕົ້ມໝີ່ຂອງມະແລງທອດ. ແມ່ນຫວາ? ຮູ້ດີປານພຸ້ນນະ. ອ້າວ ມັນກໍເປັນແຜນເນາະ. ລອງບໍ່ອັນນີ້? ໄມ່ແນ່ໃຈຫົວຈຸກມັນແບບໄຫນ ລອງໄໝ? ລອງກໍລອງຕົວະ. ເທົ່າໃດອະ ນ້ອງຊາຍ? 5 ລູກ 10. ແຮງບໍ່? ແຮງ. ໄອ້ນັ້ນໜັກບໍ່? ອຸ້ຍ ຢ່າເຂີນ ຢ່າເຂີນ. ມີຫຍັງຢຽບບາດດຽວຫົວຄວັນເປັນແຖວບາດນີ້. ເຈົ້າແຂ່ງກັບຂ້ອຍບໍ່? ຄົນລະເທື່ອ. ໄດ້ເບິດແຫຼະ ຊິເອົາຕຸກໃດລະເອົາ. ໄປລົບມັນໝາຍຄວາມວ່າຍັງໄງອະ? ຖ້າຍິງໂດນແລ້ວໄດ້ເລີຍ. ຮະ? ຖ້າຍິງໂດນແລ້ວໄດ້. ໂດນແລ້ວໃຫ້ຫຼົ່ນຕິ? ມັນຕ້ອງຫຼົ່ນບໍ່? ນີ້ ຖ້າຍິງໂດນແລ້ວໄມ່ຫຼົ່ນໄດ້ບໍ່? ໄມ່ໄດ້. ແຮງແທ້ວະ. ມີຈັກລູກ 4,000 ກີບ? ຫ້າ. ໂທ້ ເນາະ ເນາະ ເອົາສອງເອົາ. ໄມ່ ເອົາ ຄົນລະທີເລີຍ ຄົນລະຫ້າເລີຍ. ເອົາມາ ເອົາມາອີກຫ້າເນາະ. ອັດຍັງໄງ? ເອົາ ເຈົ້າອັດໃຫ້ເບິ່ງໜ່ອຍເດີ. ຍິງເລີຍຫວາ? ບໍ່ໄດ້ສາກ ບໍ່ໄດ້ຫຍັງເລີຍຫວາ? ອ້າວ ແທ້ຫວາ? ມັນກໍບໍ່ເທ່ຕົວະເນາະ. ຢ່າງນີ້ໄດ້ບໍ່? ອາໄສຄວາມໄກເປັນຫຼັກ. ເອົາຕົວໃດ? ເອົາໂອອິຊິລະ. ເອີ ໂອອິຊິສີຂຽວ. ຍິງໄມ່ເຂົ້າ ເຈົ້າ ພີ່ກໍເອົາອັນນີ້ອອກນີ້ດ້ວຍເນຍ ເຂົາໄມ່ໄດ້ເປີດ ເປີດລະ ເມື່ອກີ້ຈະໂດນໂອອິຊິ ຄາວນີ້ໄມ່ໂດນແລ້ວ ໂອອິຊິນະ ໂອ້ຍ ແດງວ່ະ ມັນພຸ່ງຂຶ້ນນະ ຕ້ອງກົດລົງໜ່ອຍ ເອີ ເອົາ ເອີ ປົກກະຕິມັນຈະແບບຢ່ອນລົງໜ່ອຍໃຊ່ປະ ຄັນນີ້ມັນແຮງມາກ ອ່ະ ລອງເບິ່ງ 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 ຂ້ອຍຮູ້ແລ້ວ ຂ້ອຍຮູ້ທາງລະ 10,000 ກີ່ບາດ 17 ບາດ ໂອອິຊິຂວດ 20 ກຳໄລແນ່ໆ ກຳໄລເຫັນເລີຍ ມີຫຍັງ ເລັງຫຍັງອັນນັ້ນ ໄມ່ໂດນນະ ມັນໄມ່ຫຼົ່ນນະ ໂອ້ ເອົາ ເອົາ ອັນນີ້ ເອົາ ດອກນີ້ ດອກນີ້ແຖມຟຣີຕິ ມັນກັບມາລະຄືນ ບໍ່ໄດ້ ເຂົາໄມ່ໃຫ້ ເພາະເຂົາໃຫ້ຢູ່ ບໍ່ໄດ້ ບໍ່ໄດ້ ບໍ່ໄດ້ອະ ຍິງໂດນຫົວນະ ທຳໄມມັນແຮງຂະໜາດນັ້ນ ອ່ະ ຂ້ອຍຍິງຕູດແລ້ວກັນ ອ່ະ ທີ່ມັນໂດນ ກົດເບົາໆນະ ນ້ອງວ່າມັນແຮງເກີນວ່າ ນ້ອງມາລອງດູສອງອັນນີ້ ໄມ່ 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 ຈະເອົາອັນໃໝ່ນະ ໂອ້ ພີ່ແນ່ນີ້ບໍ່ລົງເລີຍ ກົດບໍ່ລົງເລີຍນີ້ ລູກມັນເບົາ ມັນປີ້ນເນາະ ຂ້ອຍນີ້ຍິງປືນສະໄໝຮຽນ ຣ.ດ. ນີ້ຄືແມ່ນທີ່ສຸດແລ້ວນະ ຈິງ ໂອ້ໂຫ ໂດນເຕັມໆນະ ແຕ່ໄມ່ຂະຫຍັບເລີຍນະ ເຕັມອະໄລພີ່ ໂດນ ໄມ່ໂດນເລີຍ ໂດນ ຣີເພໄໝພີ່ ຣີເພ ໂອ້ໂຫ ແຕ່ໄມ່ຂະຫຍັບເລີຍ ໂດນໄໝໜຸ່ມເມື່ອກີ້ ໂດນ ແຕ່ໄມ່ຂະຫຍັບເລີຍ ໂດນເຕັມໆເລີຍ ປຶ້ງ ແຕ່ນີ້ ໂອ້ໂຫ ເຈົ້ານີ້ຕາຖົ່ວຈິງໆເລີຍ ແລ້ວເຈົ້າລອງມາຍິງ ອ່ະຄັບ ນັ້ນ ແຕກເລີຍ ຍົກຂວດ ເອົາงี้ ເອົາຂວດນ້ອຍກໍແລ້ວກັນ ໄມ່ໂລບເຍີະແລ້ວ ອ່ະ ເອົາຂວດນ້ອຍກໍແລ້ວກັນ ໂອອິຊິໄມ່ເອົາແລ້ວ ໂອ້ ຍັງໄງ ເອົາຂວດນ້ອຍໄດ້ ພີ່ເລັງຂວດໄຫນອະ ຂວດນັ້ນແຫຼະ ໄມ່ ເມື່ອກີ້ຈະເອົາໂອອິຊິ ໂດນໄມ່ລົງ ເຊື່ອວະ ເອົາ ຕາເຈົ້າ ເອົາ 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 ອ່ະ ຕາເຈົ້າ ລອງມັນກໍລອງ ເອົາ ເອົາມາ ເອົາຈັບ ເອົາ ອອກຕັງເອງເດີ ເອີ ໂອເຄ ລ້ຽງບໍ່ ລ້ຽງອະໄລພີ່ ພີ່ລ້ຽງເຈົ້າບໍ່ 10,000 ນະ ເອົາ ໂອ້ຍ ລ້ຽງຂໍໜ່ອຍ ເອົາເບຍເດີ ເອົາໂອອິຊິເດີ ອັນນັ້ນຈ່າຍ 10,000 ເດີໜຸ່ມ ໂອອິຊິເດີພີ່ແນ່ເດີ ໂອອິຊິເດີ ອ່ະ ໂລ ໃຫ້ໂດນເດີ ຊູມເດີ ຊູມກ່ອນ ເອົາໂອອິຊິນະ ເອົາ ມັນໄປໃສລູກ ເອົ້າ ບໍ່ເຫັນລູກເລີຍ ລູກມັນລົງໄປໃສເມື່ອກີ້ ໄປບົນຫຼັງຄາ ເຈົ້າຍິງເປັນຫຼືເປົ່ານະ ຍິງອອກຍອດຫຼັງຄານະ ໂອ້ ເອົາໄປ ເອົາ ເອົາ ໂອ້ ອະໄລເນຍ ບໍ່ເຫັນຮອດລູກຊ້ຳ ອ່ອນຈິງໂຕ້ຍ ເອົາໃຫ້ໄດ້ສັກອັນນະ ໄມ່ໄດ້ອັນອາຍເຂົານະ ເອົາ ເອົາໂອອິຊິ ເອົາໄດ້ ເອົາໂອອິຊິ ໂອ້ ມັນລົມແຮງໂພດນ້ອງວ່າ ມັນມີເທັກນິກຢູ່ ມັນຕ້ອງກົດຢູ່ ນ້ອງກໍກົດລົງ ມັນຫງຽນຂຶ້ນ ເຂົາບອກແລ້ວ ມັນໄມ່ເໝືອນທຳມະດາໄງ ກົດຊິເລັງໂຕທາງລຸ່ມນີ້ນະ ຄົນລະອັນ ເອົ້າ ຈ່າຍຕັງດ້ວຍ ເລັງໂຕທາງລຸ່ມແນ່ ບໍ່ ເຈົ້າເລັງອັນບົນ ແທ້ ຄຸ້ມມາກເລີຍ ເບິ່ງ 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 ນ້ອງເຊຍເດ ມັນຖືກໂອອິຊິເປະໆເດີບັດນີ້ເດີ ຮູ້ແລ້ວມັນລະ ມັນໄມ່ໄດ້ຫຼອກ ໂອອິຊິມັນໜັກ ງົງວະ ຈ່າຍຕັງໄປ ໄປເຖາະ ໄປ ໄປປາລູກໂປ່ງໄປ 10,000 ເອີ ລູກໂປ່ງຫົວ ເອີ 10,000 ສະບາຍໆ ອ່ະ ໄປປາລູກໂປ່ງແຂ່ງກັນ ອັນນີ້ສະເໝີຄັບເກມນີ້ ເອົາ ອັນນີ້ບໍ່ໄດ້ເລັງເລີຍ ເອົາໄປກິນຊິ ໃສ່ ໃສ່ ໃສ່ເປົາ ໃສ່ເປົາ ເອີ ເປັນຕາກິນຢູ່ວະ ເອີ ອ່ະ ເຈົ້າໄດ້ສີອະໄລ ສີສົ້ມ ຂ້ອຍໄດ້ສີຂຽວ ມາ ຂອງໃຜຂອງມັນ ໄປ ເຮົາໄປຫາຍິງກະປ໋ອງເບຍດີກວ່າ ເຜື່ອຈະໄດ້ຢູ່ ໄປ ໄປ ມັນບໍ່ເປະເວີຍ ບໍ່ເປະຄືຕົວຮັກແກັບຫັ້ນນະ ແລ້ວຄ່ອຍດູຫົວກ່ອນ ຕົວຮັກແກັບຄືແຕ່ອັນ ເຈົ້າມາປາລູກໂປ່ງແຂ່ງກັບຂ້ອຍບໍ່ ຂ້ອຍຈະດູຫົວກ່ອນ ນ້ອງປາລູກໂປ່ງບໍ່ຄ່ອຍຖືກເວີຍ ຂ້ອຍດູວ່າມັນງໍບໍ່ ຍິງບໍ່ໄດ້ ບັນໄລບໍ່ນັ້ນ ນ້ອງຍິງບໍ່ໄດ້ ແທ້ ນ້ອງຍິງອັນນີ້ບໍ່ແມ່ນນະ ຫົວໄມ່ຕົງເນຍ ເວລາເຟີ້ງເນຍ ມັນຈະແບບ ເວລາເຮົາກົດຢ່າງເงี้ຍ ມັນຈະ ອໍ ຢ່າງນີ້ເລີຍ ເວລາ ຖ້າຕົງມັນກໍຈະງ່າຍເກີນໄປໄງພີ່ ງ່າຍ ເພື່ອເຂົາໂຊນະ ນັ້ນ ເຂົາເກັ່ງ ນັ້ນ ເຮົາໄມ່ເກັ່ງເຮົາກໍພູດໄດ້ ນັ້ນ ໂອ້ ຍິງໝົດປີຕອນນີ້ນະ ເອົາ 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 ໂຕ້ຍ ໂຕ້ຍໂຊບ້າງ ຢ່າອາຍເຂົາ ໂອ້ ຂອງແທ້ ຂອງແທ້ເວີຍ ຂອງແທ້ມາຍິງວ່ະ ໂອ້ຍ ຕຸກກະຕາໝົດເດ້ ຖ້າເຈົ້າໄມ່ລີບ ແທ້ວ່ະດິ ເອີ ເບິ່ງລາວກ່ອນ ເບິ່ງລາວກ່ອນ ລາວຂອງແທ້ນີ້ນະ ໝົດຮ້ານແທ້ລະນີ້ ໝົດຮ້ານແທ້ ເອົາເບິດຮ້ານເດີ ຢ່າເບິດຮ້ານເດີ ອ່ະ ພໍແລ້ວຫວາ ພໍແລ້ວ ປາໂທ້ ອ່ະ ຕາເຈົ້າ ຕາເຈົ້າ ໄດ້ຕຸກກະຕາໃຫ້ແຟນລາວໄປວັບເວີຍ ໂອ້ຍ ທີນີ້ອຳພອນກໍຢາກໄດ້ເໝືອນກັນ ໃຄ ອຳພອນເຫລອ? ອຳພອນຢາກໄດ້ຕົວນີ້ອະ ໄຫນ ຕົວນີ້ກີ່ດອກໄດ້ຄັບ? ສາມດອກ ປາໂທ້ ໄປຊື້ເອົາດີກວ່າ ຕົວນີ້ເດ້ 300,000 ໂອ້ຍ ໃຄຍິງຂ້ອຍ ນ້ອງຫັນປືນແບບນີ້ ເອົາກ່ອນ ເອົາກ່ອນ 20,000 ເອົາວະ ເອົາອັນນີ້ເອົາກ່ອນ ເອົານ້ຳກໍພໍລະ ຄະແນນຖືກ ນ້ອງຍິງອັນນີ້ບໍ່ຖືກອີ່ຫຼີ ຍິງແຕ່ເທື່ອບໍ່ເຄີຍໄດ້ກິນ ໂອ້ຍ ຫອມບໍ່? ຂໍດູຫົວ ທຳຫົວງໍມາເນີ້ຍ. ເອົາ ລອງເບິ່ງ ລອງເບິ່ງ ນີ້ແດ່ ລອງເບິ່ງກ່ອນ ມັນຊິໄດ້ບໍ່ນີ້? ເອົາ ໂອ້ຍ ຂໍທິດສະດີນິດໜຶ່ງ ປະຕິບັດ ຂ້ອຍໄມ່ເນັ້ນ ອ່ະ ເອົາຫົວຕົງໆເດີ. ສາມລູກກໍໄດ້ ອັນນີ້ກິນນ້ຳນີ້ ສາມລູກ 10. ຂໍເລັງກ່ອນ ຈັບມົວໆນະ. ໂອ້ ຢ່າອາຍເດັກນ້ອຍເດີພີ່ແນ່ເດີ. ອາຍຊິ. ໂອ້ ຂອງແທ້ວະ. ຕາຂ້ອຍເດີ ຕາຂ້ອຍຊິໄປແກ້ງເດັກບໍ່ເນີ້ຍ. ເທົ່າໃດ? ສາມຕົວ 20,000 ນະ. 10,000 ກີບ. ເອົາສາມດອກ ຖືກຈັກດອກ? ເອົາ ທຸຍ ສອງ ສອງ. ໂອ້ ອັນນີ້ໄປໂດນທາງລຸ່ມນະ. ໄມ່ແມ່ນເລີຍ ໄມ່ໂດນເລີຍ ອ່ະ. ໂອ້ ຕາຍ ຕາຍ ຕາຍ. ຄວາມຈິງ ຄວາມຈິງ ເມື່ອກີ້ຫຍອກ ເມື່ອກີ້ຫຍອກ ຄືທຳຕະຫຼົກໄງ ມັນໄມ່ຂຳໄງ. ບໍ່ຖືກຈັກລູກເລີຍພີ່ແນ່. ໄມ່ໄດ້ຕັ້ງໃຈໄງ ດຽວມັນໄມ່ຂຳໄງ. ເອີ ເອົາ ເອີ ເອົາ ມາ. ໂອ້ ຂອງແທ້ວະນີ້. ໂອ້ຍ ເຂົ້າຮ່ອງ ເຂົ້າຮ່ອງ. ໂອ້ຍ 40,000 ອ່ະ ເຈົ້າບ້າງ ດຽວຈ່າຍເດີ. ອ່ະ ໄປ ຕາເຈົ້າບ້າງ. 40,000 ເນີ້ຍ 20,000. ອ່ະ ໄປ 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 ຄົນລະສອງໄງ ຄົນລະສອງໄງ. ນ້ອງຍິງບໍ່ຖືກນະ ນ້ອງຍິງບໍ່ໄດ້ ບໍ່ແປັກນະ. ເດີ ເດີພີ່ແນ່ເດີ. ຈຳ ແລ້ວນຳໄປໃຊ້ເດີ. ເອີ ອ່ະ ໂອເຄ ຢ້ຽມມາກ ຢ້ຽມມາກ. ເບິ່ງເດີ ຫອມດີເດີ ຂອງແທ້ເດີ. 40 ເດີ. ໃສ່ກັນຫວາ? ດຽວຈະເອົາຈິງໆລະ.ເຮີ້ຍ ໃສ່ເລີຍ ໃສ່ເລີຍ ຢ່າໄປອາຍຊິ ມັນເອົາລູກໄດ້ ຈະໄປຍິງງົວດິ. ເອົາແຫຼະ. ເອີ ເອີ ໂອ້ ມາຕາຂ້ອຍ ເອົາ ຫ້າ ອີກບາດໜຶ່ງ ອີກບາດໜຶ່ງ. ອ່ະ ສຸດທ້າຍຕັດສິນ ສະເໝີກັນຢູ່ ສະເໝີຢູ່. ມາ ອັນສຸດທ້າຍນະ. ມັນຍິງຖືກຫຼາຍກວ່າພີ່ແນ່ເດ້. ບໍ່ ອັນນີ້ຂ້ອຍທຳຕະຫຼົກ ຕະຫຼົກ. ອັນນີ້ຂອງຈິງໄດ້ ແກ້ງປາຜິດ. ໜຶ່ງ ສອງ ເອົ້າ ໂອ້ໂຫ ອ່ອນວ່ະ. ເອົ້າ ເທີ ເທີ ເທີ. ອ່ອນວ່ະ. 5 ແລ້ວນະ 50 ແລ້ວນະ. 50 ບໍ່ໄດ້ກິນຫຍັງເລີຍນີ້. ໂອ້ ໄຫນ ຊີ້ເລີຍ ເອົາຕົງໄຫນ ເອົາຕົງໄຫນ. ເອົ້າ ທຳຂ້ອຍຕົກໃຈເນີ້ຍ ຕ້ອງແຖມລູກເດີ. ຄັນບໍ່ໝັ້ນໃຈແລ້ວມັນໄປເລີຍເດ້ພີ່ແນ່. ນັ້ນ ຖືກບໍ່ຊິແຕກຊ້ຳ. ຫົວມັນງໍໄງ ເອົາຂ້າງລ່າງກ່ອນ ຫົວມັນງໍອະ ງານໄດ້ແນ່ເລີຍ ຕຸກກະຕານະ. ໂອ້ ເຊົາ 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 ຈ່າຍເຖາະ ຈ່າຍເຖາະ. ສະເໝີກັນ ສະເໝີ. ໂອ້ ເບິດເທົ່າໃດລະເມື່ອກີ້ ເບິດເທົ່າໃດ? 60. ໂອ້ ຕາຍ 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 ບໍ່ມີຫຍັງແຖມເລີຍວ່າ 60 ບໍ່ໄດ້ກິນຫຍັງເລີຍ. ເອີ ມາ ເອົາຈິງລະ ຄືເຮົາຢາກໄດ້ຂອງແຖມ. ເອີ 60 ບໍ່ໄດ້ກິນຫຍັງເລີຍນີ້. ເອົາ ໂຕຍ ເທື່ອສຸດທ້າຍນະ ເອົາລູກລ່າງເດີ. ນ້ອງດອກໜຶ່ງ. ອັນນີ້ ອັນນີ້ ອ່ະ ລອງ ອັນນີ້ ເອົາ ໄອ້ນີ້ ເອົາລອງເບິ່ງ ເອົາ ໃຫ້ນ້ອງເອົາດອກໃດ? ເອົາດອກເກົ່າພີ່ແນ່ເດີ. ເອີ ດອກ ມາ ມາ. ໂອ້ ກະຈອກວ່ະ. ເອົາອີກ 10 10. ພໍລະ ພໍລະ ບໍ່ເຫັນຊິໄດ້ກິນ. ໂອ້ຍ ແຈກເງິນຊື່ໆ. ມັນບັນດານທີ ຝີມືອ່ອນມາກເລີຍຊ່ວງນີ້. ເອີ ແບບວ່າຕ້ອງເປັນແບບໂລກ ມັນບໍ່ໝັ້ນໃຈຕົວເອງຕອນທ້າຍນະ. ແທ້ ສັດອັນນີ້ບໍ່ໝັ້ນໃຈຕົວເອງເລີຍ. ສັດເທື່ອໃດກໍບໍ່ຄ່ອຍຖືກ ບໍ່ຄ່ອຍໄດ້ກິນ. ອັນນີ້ຫວາ ໄດ້ໝົດແຫຼະ ຮ້ານຫຍັງກໍໄດ້ໝົດແຫຼະ. ຮ້ານສົ້ມຕຳກໍມີ ຮ້ານໄຂ່ກໍມີ ລູກຊິ້ນອະໄລໄດ້ເບິດ. ໂອ້ ຄິດວ່າກິນໝີ່ ມັນກິນອັນນີ້ທອດເນາະ. ເອີ ເອົາຊິ. ໂອ້ ກັບແກ້ມເລີຍພີ່ແນ່. ກັບຂ້າວແບບ ແລ້ວກໍໄອ້ພວກໝີ່ຜັດກໍມີ. ໄດ້ກິນອະໄລກໍໄດ້ ເຄື່ອງດື່ມພ້ອມ. ເອົາ ມື້ແທ້ເຂົາມື້ໃດນີ້? ມື້ບຸນຫວາ? 13 ໄປ. ເຈົ້າຂອງໂຮມສະເຕ. ຮະ? ນ້ອງຊານ ນ້ອງເຂົາຕຽມລຸກແລ້ວ. ແມ່ນຫວາ? ເອີ ເອົາລຸກແລ້ວເນີ້ຍ ເຈົ້າມືແຕ່ທັບ ເຈົ້າຢູ່ນານ. ເອົາເບິ່ງກ່ອນ ໃຫ້ເບິ່ງກ່ອນ. ຮ້ານລູກຊີ້ນໝໍ້ໄຟ. ມັນແນວໆດຽວກັນນະ ມັນຢູ່ທີ່ສຸດ. ແມ່ນຢູ່ ແນວໆດຽວກັນອີ່ຫຼີ. ມັນກະນັ້ນແຫຼະທຸກຄົນເນາະ ມັນກະບໍ່ຮູ້ຊິເອົາຫຍັງໄປກິນຫັ້ນນະ. ນັ້ນ ມາຮອດນີ້ແຮ່ງບໍ່ຮູ້ຊິເອົາຫຍັງເລີຍ ມີແຕ່ສຽງເພງແລ້ວມັນຈົບຂ່າວ. ອັນນີ້ເປັນບ່ອນເວທີເຂົາເຈົ້າເນາະທຸກຄົນ ເວທີທີ່ເຂົາເຈົ້າມາສ້າງ ແຕ່ວ່າບໍ່ຮູ້ວ່ານະ ເຂົາເຈົ້າຊິມາເລີ່ມ ເຂົາເຈົ້າໜ້າຈະເລີ່ມຊ່ວງວັນທີ 14 ຫາ 16 ອໍ ບອກ ດູສາວໆກ່ອນ ອັນນີ້ເວລາຖ້າສົງການມານີ້ ໜູຈະມາເລ່ນກັນໄໝ? ມານະ ມາ ມາ ມາ. ຄົນທີ່ນີ້ເຂົາດຸໄໝ? ເວລາໄປເລ່ນສົງການເຂົາມີເລື່ອງໄໝ? ໄມ່ມີນະ ຫຼືວ່າໄມ່ແນ່? ໄມ່ຄ່ອຍມີ. ອໍ ໄມ່ຄ່ອຍມີຄົນເລ່ນເນາະ. ນະ ນະ ເວທີເວີຍ ເວທີເວີຍ ເວທີໃຫຍ່ຢູ່ເດ້. ມີໃຜມາດູດິ ເບິ່ງດູ ມີໃຜມາແດ່? ພີ່ແດງຮູ້ຈັກໃຜແດ່? ເອົາໄປເບິ່ງເບິ່ງດູ. ອອນທົວຄົນແລກ. ເບິ່ງດູ ເບິ່ງດູ ມີໃຜແດ່ມາ? ນັກໄທມາ ຄົນໄທຫຼືຄົນລາວ? ຄົນໄທຫຼືຄົນລາວ ໂຕ້ຍ? ຫື? ດີເຈໂອ ອະໄລເນີ້ຍ ຄົນໄທຫຼືຄົນລາວເນີ້ຍ? ບໍ່ຮູ້ເລີຍ ໜ້າຈະເປັນຄົນລາວ. ທາງນີ້ຕິບໍ່? ທາງໃດ? ທາງໜ້າ ທາງນີ້ແຫຼະ ທາງໜ້ານະ. ໃຊ່ ສະໜາມຕົງນີ້ກໍໄດ້ສົງການ ແບບເຂົາເຈົ້າຫຼິ້ນອັນແບບອັນນະ ເທັກໂນຢ່າງດຽວນະ ເລີຍບໍ່ຮູ້ຈັກໃຜ. ໄປ ກັບດີກວ່າ. ກັບໄປ. ອັນນີ້ນີ້ກະມາຍ່າງຫຼິ້ນຕອນກາງຄືນເນາະທຸກຄົນເນາະ ສະແດງໃຫ້ເຫັນຝີມືຂອງອັນນະ ທະຫານເກົ່າເນາະ ທະຫານເກົ່າໄມ່ມີຝີມືເລີຍ. ໂອ້ ໃຜຈະໄປສູ້ຄົນໄທຕົວຍ່ອຍໄດ້ລາວ. ທຸກຄົນນະ ດຽວມື້ອື່ນເຈົ້າເຈີກັນໃໝ່. ເບິ່ງຫໍສາສະໜາຄຣິດເຂົາເຈົ້າ ມີຫຼາຍຫໍກໍ ມີຫຼາຍຈຸດອີກ. ສາສະໜາຄຣິດຢູ່ເມືອງນີ້ໜ້າຈະມີຫຼາຍເລີຍ ຈະເລີນຮຸ່ງເຮືອງ ເຫຼືອງເຫຼື້ອມ. ມາຮອດບັນຍາກາດຕອນເຊົ້າແລ້ວເດີທຸກຄົນເດີ. ຕອນນີ້ນີ້ກະຍັງຢູ່ເຂດໃນເມືອງຢູ່ ກະເບິ່ງຈາກສະພາບອາກາດມື້ເຊົ້ານີ້ແລ້ວກະຮູ້ສຶກວ່າຝົນຊິຕົກຢູ່ ແຕ່ມັນກະ ຫຼືວ່າ PM ພີ້ແນ່ ມີສ່ວນທັງສອງຢ່າງ ກະມີສ່ວນເບິດທັງສອງເລີຍທຸກຄົນ ແຕ່ວ່າຕົວວ່າມັນ PM ປະສົມກັບບັນຍາກາດທີ່ມັນກຳລັງຝົນຊິຕົກເດ້. ເວລາເຮົາຈຸດໄຟເຍີະໆ ຄວັນມັນຂຶ້ນໄປ ມັນກໍຈະທຳໃຫ້ເກີດໄອ້ເນີ້ຍ ໝອກ ແມ່ນ ຄວັນ ແລ້ວຝົນກໍຕົກ ມັນກໍມີສ່ວນນະ. ແມ່ນ. ຄົນດອຍເຂົາພູດຢ່າງນັ້ນແຫຼະ. ມື້ນີ້ເປັນມື້ທີ່ແບບວ່າໄດ້ເດີນທາງເຊົ້າຂະໜາດ ຄັ້ງແລກບໍ່ວະ? ປະມານນີ້ແຫຼະເນາະ ສ່ວນຫຼາຍເນາະ. ອັນນີ້ກໍຖືວ່າເຊົ້າສົມຄວນຢູ່ 7 ໂມງ. ຄັນເຮົາອອກເດີນທາງກັບອູ່ນີ້ ໂອ້ຍ ແນ່ວ່າຈັກກີ່ໂມງ? ນິນທາເມຍອີກ 9 ໂມງຍັງໄມ່ຕື່ນເລີຍອູ່ ໂທໄປຮູ້ເລື່ອງຈິງ. ອີເດ້ໄປນຳອູ່ກໍ 9 ໂມງຫວາ? ໂອ້ ມັນຕ້ອງ 9 ໂມງຂັ້ນຕ່ຳ 9 ໂມງຫາ 10 ໂມງຈຶ່ງໄດ້ອອກເດີນທາງນະ. ນັ້ນໄປນຳອູ່ນະ ທັງອູ່ທັງຟິງອະ ພໍໆກັນອະ. ຟິງກໍຄືກັນຫວາ? ຟິງນີ້ຕ້ອງປຸກເລີຍ 9 ໂມງກວ່າ. ຕ້ອງບອກກ່ອນວ່າຈະອອກກີ່ໂມງ. ໄປກັບອູ່ໄດ້ລະແມ່ນ ມັນຕ້ອງມີຢ່າງຕ່ຳ 9 ໂມງ 10 ໂມງ. ຄັນອອກແຕ່ 7 ໂມງນີ້ ບໍ່ຄ່ອຍເຫັນເວີຍ ບໍ່ຄ່ອຍເຫັນອີ່ຫຼີ. ທຸກຄົນນະ ດຽວເບິ່ງແຜນທີ່ໃຫ້ພີ່ແນ່ກ່ອນ. ເຂດນີ້ນີ້ກໍເຂົາເຈົ້າກໍເຮັດໄດ້ດີຢູ່ເດ້ ໃສ່ໂຄມໄຟໃສ່ຫຍັງ ມັນກໍຄ່ອນຂ້າງວ່າງາມຢູ່ ເຮັດໃຫ້ຮູ້ເຖິງເອກະລັກຂອງຄວາມເປັນລາວຢູ່. ມັນຄ້າຍໆຄື ດອກຫຍັງພີ່ແນ່ວະ? ດອກຈຳປາບໍ່? ວ່າດອກຈຳປາກໍແມ່ນຢູ່ ດອກຈຳປາຈູມຊິວະ. ຈິງໆມັນເປັນ ທີ່ຈິງມັນອອກດອກບົວ. ງາມຢູ່. ດຽວຊິຊື້ໄປຕ້ອນອູ່ກັບແມ່ຈັນກ່ອນ. ອັນໃດກໍປາຕອງ? ອັນນີ້ລະ 50 ບໍ່ລູກ? ບໍ່ ບໍ່ ເບິ່ງກ່ອນ ເບິ່ງກ່ອນ. ອັນນີ້ແມ່ນຫຍັງ? ປາຕອງ. ດຽວລູກຈັບເອງ. ບໍ່ ບໍ່ ອັນນີ້ສາມອັນແລ້ວເນາະ. ອັນນີ້ກໍປາຕອງ ອັນນີ້ໝູຕິ? ນີ້ປາຕອງ ນີ້ມັນສະຢ່າງດຽວເຄິ່ງກາງ. ອັນນີ້ກໍປາຕອງເນາະ. ເບິ່ງຈັ່ງໃດປາຕອງກັບໝູນີ້? ແມ່ໄມ້ນີ້ຢ່າງ ຢ່າງດຽວປາ. ອັນນີ້ໝູລະສາມຢ່າງ. ອໍ ໝູລະສາມຢ່າງ ຢ່າງດຽວລະແມ່ນປາ. ໂດຍ. ສອງຢ່າງນີ້ລະແມ່ນຊີ້ນ. ສອງຢ່າງ. ເອົາອັນນີ້ ເປັນເນື້ອ 50 50 ແລ້ວເນາະ. ເອົາອັນນີ້ນຳດີກວ່າວະ. ເອົາໝູນຳບໍ່ລູກ? ເອົາໝູ. ທີ່ຈິງກໍຊື້ແລ້ວໝູນີ້. ອະລ່ອຍບໍ່ຄືຂອງແມ່ໄດ໋. ຫວາ? ໄປຊີມເບິ່ງ. ເອົາໄປສາມອັນນະ ສາມອັນ. ເອົາອັນນ່າ ເອົາ ພໍລະ ມັນມີອັນນີ້ອີກລະ. ຊື້ອັນນີ້ໄດ້ລະໄປຕ້ອນມັນ. ເອົານີ້ໃສ່ນຳກັນເນາະ. ຄັນຊິເອົາອີກກະຄືຊິຫຼາຍໂພດ. ຮະ? ຢາກເອົາປາຕອງໄປໃຫ້ເພິ່ນຊີມຊື່ດອກ ມາເຫັນມັນຫຼາຍດີ. ເປັນຕາຄັກຢູ່ ເປັນຕາຄັກ ໃຜມາອຸດໜູນເດີທຸກຄົນເດີ ຮ້ານນີ້ຄັກອີ່ຫຼີ. ຄັກອີ່ຫຼີເດີ ມາຊ່ອຍແມ່ສີ ສົ້ມແຊບແດ່ເດີ. ມີຄູ່ມື້ແມ່ນບໍ່? ມີຄູ່ມື້. ແມ່ສີຊິຫວາ? ແມ່ສີສົ້ມແຊບ. ໂອເຄ ໂອເຄ ຈັດໄປ ດຽວອຸດໜູນເພິ່ນໜ້ອຍໜຶ່ງເນາະ ເຫັນສິນຄ້າເພິ່ນຕົງປົກ. ດຽວມາແວະຊື້ເຄື່ອງອີກໜ້ອຍໜຶ່ງນະທຸກຄົນເນາະ. ຊິດິບຢູ່ນີ້ນີ້ຫວາ? ອັນນີ້ນີ້ເປັນຮ້ານແວະຊື້ເຄື່ອງຊື້ຂອງເດີທຸກຄົນເດີ ແຕ່ວ່າກະບໍ່ຮູ້ຊິເອົາຫຍັງໄປຕ້ອນອີກແດ່ ເພາະວ່າຊື້ໄປຫຼາຍແນວເຕີບລະ. ອັນນີ້ແມ່ນເຂົາເອີ້ນວ່າມ້າມຕົວະເນາະ. ໂດຍ. ອັນນີ້ເທົ່າໃດ? 10 ພັນ. 10 ພັນກີບຫວາ? ໂດຍ. ເອົາໄປແລ້ວໄປປີ້ງກິນມັນເລີຍເດ້. ປີ້ງກັບທອດ. ຊື້ນັ້ນໄປຫຼາຍເຕີບລະ. ອັນນີ້ແມ່ນອົ່ວ ອົ່ວຫວານຫວາ? ໄສ້ກອກຫວານເນາະ. ພໍດີມີຫຼາຍແນວຢູ່. ໂອ້ ອັນນີ້ຂາຍເທົ່າໃດ? 20 ພັນ. ໝົດນີ້ຫວາ 20 ພັນ? ເປັນພວງ ພວງນີ້ 20 ພັນ ສາມພວງ 50. ໂອ້ ມັນມີໄສ້ກອກ ໄສ້ອົ່ວເຄື່ອງ ມີຫຍັງຫຼາຍແນວຢູ່ ແຕ່ວ່າເຮົາກໍຊື້ໄປ ອັນນີ້ໄປຫຼາຍເຕີບຢູ່. ບໍ່ເປັນຫຍັງ. ໂທ ລົງມາຕັ້ງໃຫ້ເລີຍນະ. ຮ້ານປະຈຳ. ດຽວຈັ່ງຊິເບິ່ງເນາະ ບໍ່ຮູ້ວ່າຊິເອົາຫຍັງອີກ. ຈັກຄົນແລ້ວເນຍ? ມີຈັກຄົນ? ຄົນດຽວ. ແມ່ນມີຈັກຄົນ? ມີຄົນດຽວ. ແມ່ນມາ ເວົ້າເລ່ນນະຄັບເດີ. ເອົາອັນນີ້ນຳດີກວ່າ ກໍບໍ່ຮູ້ວ່າເຂົາເຈົ້າຊິກິນບໍ່. ຮະ? ດຽວໃຫ້ 750,000. ປົກກະຕິ. ເອົາ ມັນຄືກັນເບິດເລີຍຫວານີ້? ແມ່ນ. ລົດຊາດດຽວກັນເລີຍ? ບໍ່ຈະ ຮະ? ເອົາປົນກັນໄດ້ບໍ່? ໄດ້. ເອີ ເອົາປົນກັນໃຫ້ແດ່ ເພາະວ່ານະ ບໍ່ຮູ້ຊິເອົາໃດ. ອັນນີ້ຂະໜົມປານຫວາ? ຂາຍເທົ່າໃດ? 10 ພັນກີບ. ຊັອບປິງຂອງຕ້ອນ. ອັນນີ້ມາແຕ່ບ່ອນອັນນັ້ນ ຫຍັງກໍບ້ານ ຫຍັງກໍບ້ານ ບ້ານທີ່ແບບວ່ານະ ຂອງຄົນຫວຽດນາມນະ ແມ່ນບໍ່? ຊື່ບ້ານຫຍັງວະ? ຕອນນັ້ນເຄີຍໄປຢູ່. ຊຽງຫວາງ. ເອີ ຊຽງຫວາງ ເຂົາຊິວ່າອ້າຍແນ່ໄປຢູ່. ເອົາອັນນີ້ນຳກໍດີຄືກັນ. ເອົາອັນນີ້ສອງອັນນະ ເອົາສາມອັນກໍໄດ້. ຮຽບຮ້ອຍເນາະ. ເບິ່ງກ່ອນວ່າມັນຊິຍັງເປັນຕາເອົາອີກບໍ່? ຫື? ເຂົ້າໂຄບມັນເທົ່າໃດ? ເອົາອັນນີ້ອັນໜຶ່ງກໍໄດ້ ເອົາ ເຂົ້າໂຄບອັນໜຶ່ງ. ເຈົ້າຊື້ຝາກເມຍເຈົ້າແມ່ນຫວາ? ໄອ້ນີ້ມາພາແວະຊື້ຂອງຝາກກັນເດ້ ຊື້ຂອງຝາກຫັ້ນລະ. ຊື້ຝາກ ຍາດນ້ອງທີ່ເຂົາຮູ້ຈັກ. ອ່ະ ຊື້ຊະ. ເທົ່າໃດລະນີ້? 60 70 80 90 ພັນ. ເອີ ຊອກອີກເປັນ 100,000 ກ່ອນ. ເອົາອີກເນາະ ມີແຕ່ໄດ້ເຂົ້າໂຄບແຫຼະເນາະ. ເອົາເຂົ້າໂຄບກໍໄດ້ ເອົາເຂົ້າໂຄບໂຕສີອັນນັ້ນເອົາຊະ. ເອີ ອັນນີ້ກໍໄດ້. ໂອເຄ ອັນນີ້ຊື້ໄປເສີມໆກັນ ມີຫຼາຍແນວຢູ່. ບາງທີກໍຊິແບ່ງໄປໃຫ້ແມ່ສຸກນຳ ມັນຫຼາຍເຕີບຢູ່. ແຕ່ກໍບໍ່ໄດ້ໄປນານ ໄດ້ໄປຢູ່ ແມ່ສຸກກໍໄດ້. ອ່ະ ພໍດີ 100,000 ເອົາ ຂອບໃຈ. ເອົາໄວ້ຫຼັງລົດເລີຍ. ຄົບເຊັດເນາະມື້ນີ້ ໄດ້ມ້າມ ໄດ້ເຂົ້າໂຄບ ໄດ້ຂະໜົມປານ ແລ້ວກະໄດ້ສົ້ມເນາະ. ນີ້ ອັນນີ້ສົ້ມຕົວໂຍຍເນາະ. ອັນນີ້ຂອງພີ່ແນ່ ອັນນີ້ຫຼາຍແນວເຕີບຢູ່. ກຽມເດີນທາງກັບແລ້ວທຸກຄົນ ມັນກະຊື້ຂອງໄປຕ້ອນກັນໜ້ອຍໜຶ່ງເນາະ. ໄປ ຊ່ວງນີ້ເປັນຊ່ວງສົງການແມ່ນ ເພິ່ນວ່າໄດ້ຂາຍດີດີ ເພິ່ນວ່າ. ຄືຢູ່ນີ້ນະທຸກຄົນເນາະ ເພິ່ນເປີດ 24 ຊົ່ວໂມງເລີຍຊ່ວງນີ້. ແມ່ນນະ. ຂາຍເປັນພວກເຝີ ພວກເຂົ້າປຽກ. ແມ່ນ ຢູ່ວຽງຈັນ ຢູ່ຫັ້ນນະສາວນຳນ້ອງແມ່. ແມ່ ປົກກະຕິກະບໍ່ແມ່ນຊ່ວງສົງການກະເປີດຍາມເຊົ້າຄືກັນນະ? ເປີດຄືກັນ. ອ່ະ ສະແດງ ຕະຫຼອດ 24 ຊົ່ວໂມງ. ອໍ ໂຕ ກະເຄື່ອງນີ້ທີ່ຫ້ອຍມາກະຄືບໍ່ໄດ້ມ້ຽນເລີຍເນາະ. ບໍ່ໄດ້ມ້ຽນ ແຈ້ງ ຈຳແຈ້ງ ຈຳແຈ້ງຕະຫຼອດເນາະ. ແຈ້ງ. ອັນໃດໄດ້ຂາຍດີທີ່ສຸດຢູ່ໃນຮ້ານນີ້? ຂະໜົມປານກັບໝ່ຳ ເປັນຂອງຝາກເລີຍ ເນາະ. ມີແຕ່ຢູ່ໃນນີ້. ໂອ້ ອັນນີ້ເປັນໜັງຫວາ? ອັນນີ້ເປັນໜັງງົວ ແຕ່ຈະເປັນໜັງທອດ. ແລ້ວເຂົາຈະໄປເຮັດຫຍັງກິນ? ໄປທອດກິນ? ທອດແລ້ວມັນກໍຊິໂພງຄືຂຽບ. ໂພງຫວາ? ແມ່ນ ຄືຄ້າຍຄືຂຽບໝູເລີຍນະ. ໂອ້ ອັນນີ້ເທົ່າໃດອັນນີ້? ຖົງໜຶ່ງບໍ່ 40 ພັນ. ມັນກໍໂອເຄເລີຍເນາະ ແກ້ມເຫຼົ້າແກ້ມເບຍເນາະ. ໂອ້ ອັນນີ້ກໍມີ. ໂອ້ ອັນນີ້ແມ່ນປອດ. ກອບແລ້ວກໍໂພງຄືຂຽບ. ອັນນີ້ເປັນປອດ ແຕ່ວ່າເພິ່ນເຮັດເປັນຕາແຊບຂະໜາດ. ມີອັນນັ້ນ ອັນນີ້ຮັບມາຂອງເຂົາມາເບິດຫວາ ຫຼືແມ່ນເຮັດເອງເດ້? ຮັບຂອງເຂົາ. ໂອ້ ບໍ່ໄດ້ເຮັດເອງເລີຍເນາະ. ກໍຮັບຊື້ມາແລ້ວກໍມາຂາຍຕໍ່ທັງເບິດເລີຍ. ອັນນີ້ນີ້ກໍເປັນຖົງໂດຍສະເພາະເລີຍ ສອງ ສີ່ ຫ້າ ຫົກ. ອັນນີ້ກໍເປັນມ້າມເນາະ ທີ່ເພິ່ນເຮັດເປັນຖົງເປັນຖົງປະໄວ້. ອັນນີ້ 50 ພັນ. ແມ່ນ. ເຮັດເປັນຖົງເປັນຖົງປະໄວ້ເລີຍ. ບາງທີແບບວ່າເຂົາເຈົ້າໄປໄກ ເຂົາເຈົ້າກໍຊິເອົາເປັນຖົງແບບນີ້ ມັນກໍສະດວກສະບາຍຫັ້ນນະທຸກຄົນ. ຫໍ່ດີວ່າຊັ້ນຊະ ແຕ່ວ່າຕຸ້ຍກໍບໍ່ເຄີຍກິນຈັກເທື່ອອັນນີ້. ມັນຊິອອກເປັນລົດຊາດຄ້າຍໆຄືອັນນັ້ນ ໄສ້ອົ່ວບໍ່ຈັກ. ໄວ້ໄປລອງຊີມນຳອູລອງເບິ່ງ. ຄ້າຍໆຄືຫຍັງເກາະ? ຊີ້ນແຫ້ງ ເນື້ອແຫ້ງ. ຊີ້ນແຫ້ງ. ດຽວເອົາໄປພຸ້ນ ເອົາໄປລອງຊີມລອງເບິ່ງ. ເອົາໄປຫຼາຍອັນຢູ່ ມັນຊິເອົາໄປອີກກໍຫຼາຍໂພດລະມື້ນີ້. ມີແຕ່ໃຫ້ແນ່ຊື້ໄປຕ້ອນຫັ້ນນະ ຍາດຜູ້ໃຫຍ່ເພິ່ນຊະ. ຄືກັນເບິດເນາະ ຮ້ານຢູ່ຫຼາຍໆນີ້. ແຕ່ວ່າອັນນີ້ນີ້ກະເປັນຕາເອົາໄປຕ້ອນກັນຢູ່ເດ້ ເຂົາເຈົ້າກໍຊື້ໄປຕ້ອນກັນດີຢູ່ເດ້. ດຽວໃຫ້ອ້າຍແນ່ ບາງທີອ້າຍແນ່ມາເອົາເນາະ. ອັນນີ້ກໍເປັນທາງຜ່ານທຸກຄົນເນາະ ເປັນທ່າແຂກເນາະ. ແມ່ນໃຜຊິເອົາໄປຊື້ຂອງຕ້ອນຂອງຝາກ ສ່ວນຫຼາຍເຂົາເຈົ້າກໍຊິມາຊື້ຢູ່ນີ້ເບິດເນາະທຸກຄົນ. ມັນກໍມີຫຼາຍແນວ ມີເຂົ້າໂຄບອີກອັນນີ້ ເຫັນບໍ່? ເຂົ້າໂຄບແຜ່ນໃຫຍ່ຢູ່ເດ້. ສ່ວນຫຼາຍຄົນຊິເອົາໄປຕ້ອນກໍ ຄັນມາທ່າແຂກກໍຄືຕ້ອງມີຂະໜົມປານເນາະ. ບໍ່ມີຂະໜົມປານບໍ່ໄດ້ກ່ອນ ຄັນມາທາງນີ້. ເວລາຕູ້ຂີ່ລົດຈັກມາກໍບໍ່ໄດ້ແວະຊື້ຈັກເທື່ອ ແຕ່ລະເທື່ອກໍໄດ້ມີແຕ່ຜ່ານມາຊື່ໆ ໄປກໍບໍ່ຮູ້ຊິໄປກິນທາງໃດເນາະ. ດຽວຈັກໜ່ອຍເດີນທາງຕໍ່. ມີອັນນີ້ອີກເດ້ທຸກຄົນເນາະ ຂອງແທ້ ຂອງແທ້ຢູ່ນີ້. ທີໂດ ພໍດີອັນນີ້ນີ້ເຂົາເຈົ້າເຮັດເປັນເຫຼົ້າໄຫເນາະ ສາມາດປະສົມນ້ຳ ປະສົມເປັບຊີ ບາງບ່ອນກໍປະສົມເຫຼົ້າຂາວໄດ້ເນາະ. ແລ້ວກໍຊິມີພວກນີ້ພ້ອມ ນີ້ ແຕ່ບໍ່ຮູ້ຊິເປັນຂອງແທ້ບໍ່. ແລ້ວເພິ່ນວ່າອັນນີ້ນີ້ແກ້ປວດແກ້ເມື່ອຍ ເພິ່ນວ່າເດ້ ແຊ່ຢາເນາະ ແຊ່ຮາກຢາ. ທີ່ເອົານີ້ໄປຕ້ອນພໍ່ຈ່ອຍບໍ່ນຳ? ໄດ້ລະ ເອົາຂອງກິນກໍພໍລະ ບໍ່ສະໜັບສະໜູນກິນເຫຼົ້າ. ເຂົ້າມັນໄກ່ຕອນເຊົ້າ. ອ້າຍແນ່ບໍ່ກິນ ອ້າຍແນ່ບໍ່ກິນເຂົ້າເຊົ້າພຸ້ນນະ. ຕາແຊບ ຕາແຊບເລີຍ. ລອງຊີມເຂົ້າລາວກ່ອນ. ໂອ້ ແຊບແມ່ ຜ່ານ ຜ່ານ. ຮະ? ໂອ້ ແມ່ຂາຍຢູ່ນີ້ດົນແລ້ວຫວາ? ກ່ອນໜ້ານີ້ຢູ່ໃສ? ແມ່ວ່າລະ ສູດແບບນີ້ຕ້ອງໄດ້ມາແຕ່ໄທວ່າລະ. ແມ່ຂາຍຢູ່ໄທແມ່ນບໍ່ແຕ່ກີ້? ນ້ຳແຈ່ວແຊບຂະໜາດ. ຂາຍຢູ່ຮ້ານຄົນອື່ນບໍ່ ຫຼືຮ້ານແມ່ເອງຢູ່ພຸ້ນ? ຢູ່ໄທນະ. ໂອ້ ຊິໄດ້ ມັນມີໄກໄປໄກມາ ຊິໄດ້ມາແວະດຸໆແລ້ວນະນີ້. ແມ່ໄປຂາຍຢູ່ໄທຈັກປີ? ອໍ ໂດຍ ແຕ່ກ່ອນເປັນແມ່ບ້ານ ແລ້ວກະຢູ່ໆກໍໄປເຊົ່າຮ້ານຂາຍ ເປີດຮ້ານຂາຍເຂົ້າມັນໄກ່ ຂາຍເຂົ້າຂາໝູ. ແຕ່ວ່າເວົ້າເລື່ອງແບບເພິ່ນເຮັດເຂົ້າມັນໄກ່ນີ້ແຊບເລີຍ ຜ່ານເລີຍ. ບາງຮ້ານນີ້ນ້ຳແຈ່ວມັນບໍ່ໄດ້ເລື່ອງນະ ອັນນີ້ນ້ຳແຈ່ວຜ່ານແທ້ໆ ຜ່ານວ່າ ແຊບ. ຕອນຢູ່ໄທກະໄປຮຽນສູດນຳເຂົາເຈົ້າບໍ່ ຫຼືວ່າເຮັດເອງເລີຍ? ຮຽນສູດເນາະ. ແຊບຂະໜາດ. ໂດຍ ໄດ້ໄປເສຍເງິນຊື້ບໍ່ ຫຼືວ່າເຂົາເຈົ້າສັ່ງສອນ? ຫຶ? ໂອ້ ນ້ອງສາວຮູ້ຈັກ ແລ້ວເພິ່ນສອນໃຫ້. ແຊບອີ່ຫຼີ ຍອມຮັບເລີຍ. ໂອ້ ສະແດງວ່າມີຫຼາຍຄົນຢູ່ທີ່ແບບວ່າໄປເຮັດວຽກຢູ່ພຸ້ນລະ ເປັນອາຊີບກໍມາເຮັດຢູ່ພີ້. ທຸກຄົນເນາະ ເບິ່ງນ້ຳຈິ້ມແຊບໆ. ໃຜທີ່ມັກຄລິບນີ້ກໍຢ່າລືມຝາກກົດໄລກົດຕິດຕາມຊ່ອງໂຕຍຸຍສອງລໍ້ພາເລາະເດີ. ໄວ້ເຈີກັນຄລິບໜ້າທຸກຄົນ. ແຊບອີ່ຫຼີ ຜ່ານເລີຍ.